ምን መዳልየት ወመቀደመት በርናምጅ ታሪክ አግማም ሰላመትነ እንቀድም። ለሐልፈት ሳምን ክምሰል ለሰማዕኩሙ፣ ለእብ መኮነን ክዳነ ሻባይ እብ ትግርኛ ለዳሌት ውስታዝ መሐመድ ስዒድ ዑስማን ዲብ ትግራይት ለተርጀመያ ቅሰት ከላሺን እብ ሞራ ካልኣይ ክፋለ ቅዱም ክም ዐለ ለልትዘከር ቱ። ከእግል መትፋቀዲ ለሐልፈ ክፋል፣ አቡነ ገብረሐንስ ምስለ ስላሕ ዐስከሪ ዲብ ግድለ ነሐር እብ ነሐር ክምሰል አተው፣ ለዐስከሪ ወጽዑ ክምሰል መስለ ዲብ እንዴ እንቱ እግል ልስደዩ እንዴ ቤላ እግል ወልዱ ክምሰል ትላከ። ህቶም ልትጋደሎ እንዴ ህለው ለከላሺን ናይለ ዐስከሪ ምን መራቀበት ክልኢቶም በረ ልክፍት ክምሰል ዐለት። ለግድላሆም ህዬ ብድራ እተ ከላሺን ክምሰል ዐለት። ለዐስከሪ እባ ወድ ገብረሐንስ ለዘብጠዩተ ዝብጣት ድውሩር ዲብ እንቱ፣ ገብረሐንስ እንደ ትባልሐ ምኑ ለከላሺን እንደ ሰልባ ሳትር ክምሰል ጸብጣ። ለዐስከሪ ምነ ቅያበ ሐቆለ ሐሶሳ እብ አርወሐቱ እንደ ሰከ ክም ፈግረ ምኖም፣ ገብረሐንስ ወወልዱ ረአስላ ዲብ እዴሆም ለተርፈት ከላሺን፣ ሰሓቅ ፍርስነት፣ ሰሓቅ ዐውቴ ወሰሓቅ ኤማን ወሰባተት ሰሐቀው እተ ለልብል መብጠር ባጽሓም ዐልነ። ዮም ህዬ ሳልሳይ ክፋል ለቅሰት ልትቀደም። ከላሺን እብ ሞራ፣ ናይ አማን ታሪክ። ኬትባይ መኮነን ክዳነ ሻባይ። መተርጅማይ መሐመድ ስዒድ ዑስማን። እግል ዮም ሳልሳይ ክፋል። ገብረሐንስ ለዐስከሪ እብ እግር ፈረሱ እብ ሰከይ ክምሰል ፈግረ ምኖም፣ ሰካይ ወሰካይ፣ ሸረዕ ወሸረዕ፣ እብለ ባሩደቱ እግል የቅትሉ እንዴ ቤላቱ እሊ ኩሉ እሊ ለህርብ ለሀላ። ርምሕ በዕሊ ሴመ፣ ጤል ማይ ሕጉግ፣ አነ ወድ ፍሳህ፣ ጥሩፍ፣ ያመሬኒ፣ መስኪናይ፣ ለከላሺን ለአምረ መስለዩ። ቤላ፣ ከሰሓቅ ናይ ቀሀር እንዴ ልሰሐቅ ሐራጠጠ። ለአብ ወለ ወልዱ፣ ለእግል ሰልፍ መደት እብ እዴሆም ለተምተመወ ወለሰልበወ ከላሺን ዲብ ለዐፉ፣ እብ ሰሓቅ በረቴዕ ገብአው። ሰሓቅ ፍርስነት፣ ሰሓቅ ዐውቴ ወሰሓቅ ኤማን ወሰባተት። ለአላት ሐርስ ከአፎ ልትጻመድ፣ ውብ ከአፎ አብዕረት እንዴ ቃረንካ ተሐርስ ወትዘሪእ ወንዋዩ እበየ ገበይ ክምሰል ልርዔ ሌጠ ለለአምር ገብረሐንስ ፍስሃ፣ እለ አምዕል እላ፣ እት ሐያቶም መትዐደይት ዐባይ ክምሰልተ አግረሳባ። እብ ሸፋግ ህዬ፣ ዲብ ደሚሩ ቅያስ ለአለቡ መሳእል ትዋሰፈ ወትወሳወሰ እግሉ። ባሩደት ከአፎ እንዴ ወዴከ አባይከ ትዘብጥ እባ፣ ለአወላይ ለሳደፈዩ ተሐዲ ቱ። መትነፍዖት ናይለ መንዱቅ ለአምሩ ይዐለ። እበየ ትትዐመር ወከአፎ ትዘብጥ እባ፣ ከዝነት ከአፎ ክምሰል ትትመላእ ወትትቀየር ለገብአ ልግበእ እምር ይዐለ እግሉ። ለእብ ሞረ ለሰልበወ ከላሺን አክመስ ሐዲድ እንዴ ሐቅፋ፣ ሐንቴለ ዕዛል ናይላ እት ገርሀቱ ለዐለት ዕጨት ጋምለት አስተርሐ። ንዓንዲ መብረሀቱ ወልዬ፣ እለ ሰንዐት ገሌ ይጀረርባ፣ ሰአለዩ ባትክ ዲብ እንቱ። ኢቀባዬ ይባ፣ እሊ ምሽሙሽ ወልደጋባ መስል፣ እግል ኢለሀምለነ ንደገግ፣ መረዊነ ፋሳትነ ወጅራድነ ሌጠ ነአዳሌ ለኢኮን፣ ምን እለ ሳልባመ ለህሌነ ከላሺን ላተ መንገፎነ ድሊት ይህሌት ይባ። ኤማንነ ወምርወትነ ሌጠ እንዴ ደመነ ንትጸበሩ፣ ወቀይነ ዲብ መረዊነ ወፋሳትነ ሌጠ እግል ልግበእ ቡ። አስክ ለዐስከሪ ለገርባብ ወደግ ዲብ ለአትቃምት ክም ኢለአምረ አከደ እግሉ። ወህተ፣ ሚ ቱ ክእነ ሐጭረት ሸራዕ ልግበእ ዲበ፣ እት ፎቃይ ለገብእ ዕጫይ አለበ። ምን ግራሃ ስብሪ ትመስል ህሌት ጠይ አቡከ። ሰአለዩ ሰደፍ ሰበት ኢረአታ። ኢኮን ኢኮን ይባ፣ እበ ትመስለኒ እለ ከላሺን እላ ስብርት እንዴ ኢትገብእ፣ ምነ ክልኦት ሐጺናይ ዘነብ ለቡ ጅንስ ከላሺናት ተ። እለ የአመርናሀ እንዲ ኢኮን ትትዐጠፍ ወትትመደድ ይባ። ምሔርበት ዲብ ረፍዕዋ እርእዮም ዐልኮ። እሊ ዕጹፍ ለሀለ እገራ ንስሐቦ መስለከ? መብራህቱ እግል ልጀራርባ ዲብ አቡሁ ሰኣል ቀደማ። ኦሮቶም እበ ቃራት ለመስል ዑጹፍ ሐጺናይ ወኦሮቶም እበ ዕንድረ እንደ ጸብጠዋ እግል ልምዶደ ጀረበው። ለልትመደድ ሽእ ላኪን ኢረክበው እታ። መብራህቱ እንደ ኢልትአመሩ፣ ክብት አካነት ክምሰል ጨቅጣ፣ ለዕጹፍ ለዐለ ሐጺናይ ናይለ ከላሺን ፍርቅቅ እንደ ቤለ ትመደዳ። ምናታ፣ ሚ ክምሰል ወዳ ወአይ አካን ክምሰል ተምተመ ኢትፈሀመዩ። ምን መግረብ ዲብ በዐል ዘነብ እንደ ትቀየረት ክምሰል ረአወ ፈርሐቶም ቅያስ ሐግለት። እሊ ላኪን ለአግደ ሀደፎም ይዐላ። ዲብ ምክ ገብረሃንስ ለዐላ ሐል ኢረክበ ሰኣል ዐለ ምን ገብእ፣ እለ ባሩደት እላ እብ ከአፎ ትለክፍ እባ ለልብል ሰኣል ቱ። ምሔርባይ ልግበእ ወወልደገባ እምበል ኢከስስ ለባሩደቱ ለሰልበው ምነ ዐስከሪ፣ አመት አለበ ጀማዐቱ እንደ ሐየበ ዶል መጽእ፣ እብ ረሳሳት ቀሒት እግል ልትከቦቱ ቦም። እለ ኢወደው ምን ገብእ ህዬ፣ ወሞተውመ ምን ገብእ ሞት ሐበን እግል ሊሙተ ኢቀድሮ። ምን ገርሀቱ እንክር ምፍጋር ጸሓይ እንደ ሬመ ህዬ፣ ዲብ ረአስ ሐቴ እበነት ገሳባ። ለከላሺን ዐንቀረ እስክላ ደብር እንደ ወጅሃ፣ እግል ልስሓሕበ ወፈርቀብ ፈርቀብ እግል ለአብለ አንበታ። ምስል እለ ለትመስል ከላሺን አምር ሰበት ይዐለ እግሉ ጋናሁ ታ። ምናታ፣ ዲብ መደት ንዛም ሀይለስላሴ ምስል ኦሮት ካልአዩ እብ ሽርከት ህዩቡቱ ለዐለት አፈድስቲ ለትትበህል ባሩደት ፈቅዳ። እምበል ለዝናደ ህዬ፣ ተምሳል ምስለ ናይ በዲር ባሩደተ ሐግለተን። ዝናድ በህለት ለእብረት ህዬ፣ ኩሉ ሺእ ክምሰል ዳላ፣ እንደ ትጨቀጠ ረሳሳት አስክላ ለልአካሀ ዲበ አካን ለሳርሕ ናይ ደንጎባ ክፋል ቱ። ገብረሃንስ ወወልዱ፣ ቀደም ኩሉ ለአትሐዝዮም ለዐለ ጋር ለከላሺን እብ ከአፎ ትትዐመር ቱ። ዲብ ዐንቀረ እብ ከአፎ ረሳሰት ክምሰል ተሓልፍ እግላ፣ እንደ ልትደገግ ወልትሓፈዝ እምበል ሕላሌ ጀራረባ። ክምሰለ ናይ አፈድስቲ ለትትበህል ባሩደቱ ተርባስ ለመስል መዐመሪ አለባ። እግል ኩሉ ገሮባ፣ ቀደም፣ ግራ፣ ለዐል ወተሐት ዲብ ሳሕቡ ጀራረባ ወትፋጠነያ። ለእብ ስምጥ ድማናይ ናይለ ከላሺን ለህሌት ቀርፈት ለትመስል ሐጺነት ቃዕ እንደ ትበ ትከሰተት እግሉ። የአመረየ እንዲ ኢኮን አማነት ታ። ምን ለዐለ ለሀለ ሐጺናይማ እብ ሒለት ገጽ ተሐት ሰሐበዩ። ተሐት ልትከሬ እንደ ሀለ ህዬ፣ ለከዝነት ለመልአ ረሳሳት ክምሰል ረአ ሰእየት ወዳ ወፈርሐ። እግለ ሰሐበያ ትርድት ሐጺነት እብ ምልሃዩ ገጸ ለዐል ተረግ እብ ጥላቀት አበለያ። እብ ሸፋግ ህዬ ዲብ አካነ አቅበለት እግሉ። ምነ ከዝነት ረሳሰት እንደ ሸትፈት ዲብ ዐንቀርለ ከላሺን ክምሰል ደረከታ ልብ ከረ እግላ። ከላስ፣ ከላሺን ዕምርት ህሌት። ወቀይ ጭቅጠት እብረት ሌጠ ክምሰል ተርፋ ሸክ ኢወዳ። ባሩደቱ አስክላ አዳም አለቡ ዲቡ እንደ ቤለ ለጌመመዩ፣ ለከላሺኑ ለሰልበው ምኑ በጼሕ ለሀርባቡ እንክር ሸንኮቱ እንደ ወጀሀያ፣ እባሁ ህዬ ጭብዕቱ ዲብ ዝናድለ ባሩደት ከረያ። ዲብ ሐቴ በልቀት እንደ ኔሸና፣ ዝናድ ክምሰል ሰሐባ፣ እብዐት ሐቴ እግል ልትለከፍ ለትጸበረዩ ረሳሳት ክምሰል ለተሽብሐት ለሐብለ ብቱክ ምና፣ ምስል ጅምጥ እንደ ቤለ ከፍከፈዩ። ወህርአናቱ በርከት ኢትግባእ ዲብኪ። ድንጉጽ ዲብ እንተ አስከራ። እንደ ኢልትአመሩ፣ እዴሁ ምን ዝናድ ሰበት ረፍዓ፣ ለዘብጥ አትካረማ። ቃሎት ናይለ ዘብጥ ምን ወአስክ አድብር ወአወድግ ዲብ ትደጋገሽ ወትደጋገም ምድር በለሰት። ለምን መራቀበቱ በረ ለዐለት ቃሎት እግላ፣ እግል ውላድ ዐዱ ወዝያድ ኩሉ ህዬ፣ እግለ እሞራ ቅርድ እዝኑ እንደ ሸወጠ ዲቡ ለሰልበየ ምኑ ስሉሕ ልእከት ዐባይ ዐለት እግላ። እብ ደሚሩ፣ ገብረሃንስ ወድ ፍስሃ ምን ዮም ወሐር ለልአረደ ብከ ሓጥር ወጃእር አለቡ። ዐድና ስከቢ ወቀሰኒ። ግረ እላ ዲብ እሊ ባካት ተወድ ለልብል ዜልማይ እሙ ለረግመቱ ቱ ለትብል ልእከት አትሐላለፋ። እብ ልቡ ህዬ፣ እግለ ከበር ለሰምዐው ውላድ ዐዱ፣ ግረ እላ ገለብ ራክባም ህሌና እንዴ ቤላ፣ ሐበን ትሰመዐዩ ከበሸረዮም። ለመጅመዕ ዘብጥ ናይለ ከላሺን ለሰምዐው ሐረስቶት ወሰብ ንዋይ፣ እሰልፍ ላታ ሚ መጽአተነ እንዴ ቤለው ምንመ ትረገሰው ወትሻቀለው፣ ፈራሰት አሰይድ ገብረሐንስ ወወልዱ ዲብ ዐድ ወገወውር እግል ትትነሸር ወቅት ኢነስአ ምነ። ዲብ ኩሉ ሴምዓይ ህዬ ሽዑር ወሐበን ውቁል ትመደዳ። እብ ፈራሰቱ ወበታከቱ ትፈከረው ወተሐበነው። አብዴከነ ገብረሐንስ ሑነ፣ እሊ እንተ ወወልከ ስልሑ ሳልባም ለህሌኩም ዐስከሪ ወልደገበ ለጤልማይ ቱ መምሔርባይ። እበ ሐደስ ለበሀጀው፣ እግል ትምጽኦም ለትቀድር መደረት ብቆት ለትርኤቶም አቃርብ እብ ተርተረት ሰአለዉ። ለገብአ ልግበእ ኩሉ ሐቴ ቱ። ዲብ ገርሀትነ እግል ልትዓዳዌነ ለመጽአ ምስል ወልዬ እንደ ሳዴነ ባሩደቱ እንደ ሰለብነ ኤማንነ ርኡያሙ ህሌነ። አዜ እንደ በሀጅኮ ገጽ ግረ አቅባለት ይህሌት። እብ ኤማን ዛይድ ባልሳ። ወልደገበ ገብአ ምን ገብእ ላተ ኢደሌነ። እብ ኖሶም ልግበእ ውጦር ሰራዊት ዐድ ካምለት እግል ለእንዱዳ ቶም። እት ምሽክለት ካሬከነ ገብረሐንስ። ሰርገሌ ምነ ስካንለ ዐድ ፈርሀቶም ሸርሐው ወትረመጨው። ምሔርባይ ገብአ ምን ገብእ ህዬ፣ ሸዕብየት ማእዘ በሀለለት ገብአት። እበ ገብአት ትግበእ ለትመጽእ ጅርበት ምስል እንርእያ እንድኢኮን ከንዶእ፣ ዮም ዓመት ደሐን ዐድነ ድሊት ይህሌት እብ ሰበብከ ገብረሐንስ። መሰምስ ሐዘው ዲቡ። ናዮም ወሔሴና፣ እግልሚ፣ እግለ አብ ወለ ወልዱ ሌጠ እንደ ጃዘው ለዐድ ለብዕድ ወደሐና። ሸዕብየት እብ ሰበብ ይቡስ ጥሉል ኢተአነድድ ዓድለት ተ። ውላድ ለዐድ አክቡዶም እብ ሐረከት እንደ ልትሐምተክ ደላ መስሎም ተሕሊላት ወደው። አነ ገብረሐንስ ለሃመት ትብል ለሀበል። እሊ ስልሑ ሳልባም ለህሌኩም ዐስከሪ ለወልደገበ ለቅዩድ ለጤልማይ መስለነ ሀላ። ከዐድ እብሊ ሰበብ እሊ በደል ትነድድ ወትጃዜ እንተ ተሐባዕከ ሰገነይቲ ጊስከ ለባሩደቶም ሀቦም ተመኔነ። አርወሐትከ፣ ውላድከ ወንዋይከ ወዝያደት ኩሉ ሄኒ እግል መንገፎ ወደሐን እሊ ድገ ካምል ሕሰብ ገብረሐንስ ምትረክበከ ህሌት። ፈርሀት አቃርብ ወአግዋር ምን ወቅት እት ወቅት እንደ ትዘይድ ጌሰት። ገብረሐንስ እብ ጀሀቱ፣ የሆ ዐድ፣ ከአፎ ትረክቦ ህሌኩም ያ ጀማዐ? አዜመ ምን ገብእ እንቱም ለእለ ትህበው በሎ። እሊ በዐል አከጃሕ ዐስከሪ ለእለ ገብአ ልግበእ ባሩደቱ ሳልበ ህሌኮ። ወእብ ስለብ ለትመጽእ ህዬ በልሰ አለቡ። አበውክም ወአብዕቦታትኩም ሰልቦ ነብረ ዐለው ማሚ፣ ለሰልበዉ ጽዋር ባልሳም እቶም ተአምረ ይሀው፣ ወለ ለሰለበት ምኖም ቃብለቶም ተ። አብ አማን ኢትትሃገው እብለኩም ይህሌኮ። ህቱ ህዬ ኩሉ ኩሉ ምሔርባይ ኢኮኒ። ምሔርባይ ምን ገብእ ክምሰል ለሀይ ዲብ ገርሀቼ እንደ መጽአ፣ ረገበቼ ወረገበት ወልዬ እግል ልንሳእ ወደምነ እግል ልክዐው ኢትጻገመ ጠየሑኩም ቱ። ምሔርበት ለበልዐው እተ ጢሸ ኢሳብሮ። አዜ ህዬ እንቱም ሐቆ ዐደድ እለ ፋርሃም ህሌኩም፣ ለመጽአ ልምጸእ ኖሼ ህሌኮ እግሉ። አቡ ኢማንኩም ሰለበ ይሀው ዐድ ምትረክበኩም ህሌት። ኢማንኩም ወመብዳእኩም አስብቶ ለትመጽእ ዐበቶ ለቡ እብለኩም ህሌኮ። ወመጸት ምን ገብእ ሄኒ ምስል እንርእያ። ወለ ረአየት ምስል ህተ ተፈርሀኩም ህሌት ምን ገብእ፣ እግልም ዲባይ ሀደግናተ። ለትሰረረተ ሸቀላትኩም ወፈርሀትኩም ወሐረከትኩም ሐደን ሓልፋት ሰበት ህለያ፣ ዲብ ቅያሰን ብሎሰን ረሜሕ ከፎ ራክብኩም ሀላ። እብ ኤማን ዛይድ እግላ፣ እግል ደሐኑ ወደሐን ለዐድ እት ልብሎ ልትጋመው ምስል ለዐለው አዳሙ ወአግዋሩ አትሓጠረ። ለቅስምት እግሎም ለዐለት ቅስመት ላኪን ልሳዕ ቀደሞም ዐለት። ሳልሳይ ክፋል ቅሰት ከላሺን እብ ሞራ እሊ ለእግሉ ሰማዕኩም ቱ። ለትመጽእ ሳምን እንሻአላህ እብ ራብዓይ ክፋላ እግል ንትራከብ ቱ። እስኩ ደሐን ጽንሑና። ሐይለከ ይታስኖ ዜማ ወድቓላ ጋሓማ ሓየት እንታ ዜማ። ሓየት እንታ ምን በዲርካ ብኣማን ኣማን ኣማን ኣጋሕካው ኣባይካ ይታስኖ ዜማ ወድቓላ ጋሓማ ሓየት እንታ ዜማ። መሳክብካ ካባቱ ምስል ሓዩ ትደረር ሳኪ እንተ ምንባሮት ወስርር ሓጺኒ ከም ኣጠንቀወ ሳትር ኣበለም ትወደ ክምበርቅ ስምምታ ተልቀት ከግል ኣባያት ኣድማይ ለትበድል ቀሎት ወዴት ትኣድብር ኣሳድር ኣሳድር ኣለብካ ሕላለ ምዛን ሓየት ብሬንካ እብ ሓብረ ይታስኖም ህጁማ ተታለ ይታስኖም ህጁማ ተታለ ሓየት እንተ ወድ ሓዩት ባከል ጥዕም ክምተል።